ବା। ନା ଗୋ। ନା ଗୋ, ଓକେ। ଡାକଲେ ବି ଶୁନେନି। କାହେଲେ ପିଟୁଛୁ? କେଲେ ପିଟଲି ଯେ? ହେଟା ତ ଉଠଉଥିଲି। ଛି, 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 ଛି। କାଁ ହେଲା କହ କହେସି। ତୋତେ ଟିକେ ଲାଜ ସରମ ନି ଲାଗବାର୍? ମତେ ତଲେ ଏକଲା ଛାଡ଼ି କରି ଇନେ କାହିଁ ଶୁଇ ମରିଛୁ? ଏକଲା ନି ଶୁଇତି ହେଲେ କେନ୍ତା କରତି? ତୁଇ ତ ଜେଡେ ବଡ଼ ପେଟଟେ ଧରିଛୁ ଯେ ମୁଇଁ ଡରେ ପଲେଇ ଆଇଲି ଉପରକେ। ଆଡ଼େ ଭେଲ ଫାଟି ଫୁଟା ଗଲେ ମୁଇଁ ଉଡ଼ି ଯିବି କହିକିରି ଡରେ ପଲେଇ ଆଇଲି ଉପରକେ। ଓହୋ, ମୋର ପେଟ୍ ବଢ଼ିଛେ ଯେ ତୋତେ ଡର ଲାଗୁଛେ। ଯେତେବେଲେ କହେଲି ହେତେବେଲେ ମାନଲୁ ଯେ ଏଖେନ୍ ଡରି ମରୁଛୁ? ହଁ, ନି ତ ମାନଲି ଗା, ବାକି ଏଡ଼େ ପେଟ ହେଇଯିବା କହିକିରି ନି ଜାନିଥିଲି ରେ। ତୁଇ କାଣା? ମୁଇଁ ବି ନି ଜାନିଥାଇ। ମୁଇଁ ଜାନିଥିଲେ ତୋତେ ପାଖକେ ଆସି ଦେଖିବି କି ଲାଗୁଛେ? ଯେନ୍ଟା ତ ହେବାର ଥିଲା ହେଇଗଲା ଗା। ଯେ ଏଖେନ୍ କାଁ କର୍ମା ଯେ କହ? ଏଖେନ୍ ଆଉ କାଁ କରତା? କିଛି ନି କରୁ। ସକାଲୁ ଝୁଲଝୁଲୁ ଉଠବୁ ଆଉ ମହୁଲ ଉଡ଼େଇ ଯିବୁ, ବୁଝଲୁ ତ? ଆଉ ନି ଉଠିଛୁ ବୋଲେ ଦେଖବୁ କେନ୍ତା 12 ବଜାବି ଯେ ତୋର୍। ଶୁଇ ମରୁଛୁ ନା, ଶୁଇ ମର। ଆଉ ମୁଇଁ ବି ଯାଉଛେ ତଲକେ। No, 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 no. ମୋର୍ ମାଘିଟା ବି କାହିଁ ଭାଗିଦେଲା ସକାଲୁ, ଇଏ ଦେଖ ତ। ରାତି ଯେ ହରେ ଘରେ କରି ପକଉଥିଲା, ଏଖେନ୍ ଯେ ସକାଲୁ ଗାଏବ। କେନ୍ଦି ମରିଗଲା ଯେ। ଜେସି ଆଇଲେ କାମ ଘର କରବି ନ ତାର୍। ଖାଇ ବି ମୁଠେ ନି ଦେଲା। ଇ ବୁଆ, ଭାତଟା କେହି ଲାଗା ସକାଲୁ? ଏ ବୁଆ, ମାନେ ତାର ମାନେ ସକାଲୁ ମହୁଲ ଉଣେ ପଲାଲେ ନ ତାପନେ। ଦେଖ ତ, ଦେଖ ତ, ଖାନା ପିନା ବି ନା ଖାଏ ପଲାଲେ ଯେ। ଯାଏସି ମୁଇଁ, ବାସି ମୁଠେ ହେଲେ ନି ଦେସି ଖାଏବେ। ନିହା ପଡ଼େନ, ମହୁଲକେ ତ ଚାବି ଦେଇଛେ, କେନୁ ହେଲେ ପଡ଼ବା। ଟାକ୍ସି ଅଧା ଘଣ୍ଟା, ପଡ଼ବା ହେଲେ ଚମ୍ପା ଉଢ଼େଇକିରି ନେବି। ଗଲା, ଗଲା, ଗଲା। ଏ ବୋ, ଏତ୍କି ପୁତ୍ କେଲକେ ସଫା କରବାର୍‌କେ ତ ଜୀବନ ଭାଗି ଦେବା ବୋ। ଇଟାକେ ଯେ ସଫା ନି କଲେ ମହୁଲ ବି ଉଡ଼େନି ହେ। ମହୁଲ ପଡ଼ବା କହୁଛେଁ ବେଲେ ବାଦଲ କରି ବସଲାନ। ପାଏନ୍ ପୁନି ଯଦି ବରସି ଦେଲା ହେଲେ ସେଟା ହେଇଯିବା। ମହୁଲ ଝାରେ ବରସିଲା ପାନି। ନା ଗୋ! କେନ୍ ଅଛ ଗୋ? ହଁ, ଇଦି, ଇଦି, ଇଦି। ହଁ, ଯାଉଛେ, ଯାଉଛେ। No, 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 no. ଏ, ତୁଇ କାଏଁ କରି ଆଉଥିଲୁ ରେ? ତୋର୍ ଦଶାକେ ଟିକେ ଦେଖ। ତମେ ତ ଘରନୁ ବିନା ଖାଏ ପଲେଇ ଆଇଲ, ବେଲେ ପଖାଲ ମୁଠେ ବି ନି ଆନତା ଟିକେ। କାଏଁ ଭୁକିଆ ମରତ କେଁ ନେ କା? ହଁ, ଭୁକିଆ ପଲେଇ ଆଉଛନ୍ ଯେ ତରବର ତରବର। ସଖାଲୁ ନି ଖାଏଲ କହୁଛୁ ଯେ, ଉଠୁନ୍ କି କିଏ ଖାଏସି କେଁ? ଆର୍ ସଖାଲୁ ଗାଏ ଗୋରୁ ଭି ନି ଖାଆନ୍ ରେ। ଗାଏ ଗୋରୁ ନି ଖାଆନ୍ ଯେ କାଁ ହେଲା? ତମେ ତ ଖାଇତି ତ। ତାର୍ ମାନେ ମୁଇଁ ଗାଏ ଗୋରୁ ନୁ ଭି ହିନେ, ବେଲେ ଏଥର ନୁ ଗୁହାଲେ ରହେବି ତେନେ। ଗୁହାଲେ ରହେବ ବେଲେ ମଛର ବେ। ତାର ମାନେ ତୁଇ ମତେ ଗୁଆଲେ ରଖବୁ? No, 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 no. ତୁଇ ଘରେ ଆଥିଲୁ ବୋଲିକରି ମୁଇଁ ପରେ ଭୁଗୁଛେଁ, ତୁଇ ଆଜଠାନୁ ଗୁହାଲେ ରହେବୁ। ହଁ, ଯେନେ କହେବୁ ହେନେ ରହେବି। ଭୋକ୍ ଲାଗୁଛେ, ଖାଇକେ ଦେ। ସକାଲୁ ନିଆ ଖାଏ। ଖାଇମି ଖାଇମି ହେଇଯାଉଛେ ଯେ ବଡ଼ା, କାଁ ବୁତା କରୁଛ? ମଉସା ଗୁଥେ ନି ଉଣେଇ। କେନ୍ତା ହେଲେ ଉଣାବି ରେ? ମହୁଲ ପଡଲେ ତ ଉଣାବି। ନାଇଲେ କେନ୍ ତୋର୍ ବୁଆର୍ ମୁଡ଼କେ ଉଣାବି? ତୁଇ ମୋର୍ ବୁଆର୍ ମୁଡ଼ କହେଲୁ? ତୁଇ କାଁ ମୋର୍ ବୁଆକେ ରାନ୍ଧି ରାନ୍ଧି ଖାଇକେ ଦେଇଛୁ ଯେ ମୋର୍ ବୁଆର୍ ମୁଡ଼ କହୁଛୁ? ମୁଇଁ କାଣା ତୋର୍ ବୁଆର୍ ମୁଡ଼ କହେମି? କାଁ ଯେ କି 6 ମାସ୍ ହେଲାନ ତୋର୍ ବୁଆକେ ମୁଇଁ ରାନ୍ଧି ରାନ୍ଧି ଖାଇ କାଞ୍ଜେ ଦଉଛେଁ, ବୁଝଲୁ? ମୋର୍ ବୁଆକେ କେବେ ଖୁଅଉଛ ଏଟା ନି କହ। ଏଖେନ୍ ମୁଇଁ ଭୁକେ ମରିଗଲିନ, ମତେ ପହିଲେ ଖୁଆ। ଏତେ ଭୁକା କିଓ? ଖାଇ କାଞ୍ଜେ ମରି ଯାଉଛୁ ବୋଲେ ବସ୍। ଜେନା ରେ, କାଏଁ ତୁନ୍ ରାନ୍ଧିକିରି ଆନିଛୁ? ତୁନ୍? କାଏଁଥି ତୁନ୍ ମାଗୁଛୁ? ଶନିବାର ଦିନ ହାଟ କରି ଯାଇଥିଲୁ ଯେ ତୁନ୍ ମାଗୁଛୁ? ହେ ସୁଖା ଜୁରି ପାତଲ ହେଣୁଆ ଟିକେ ଆନିଦେଛେ, ହେତି ଖାଇ ମର୍। କାଣା କହେଲୁ? ସୁଖା ଜୁରି, ହେଣୁଆ, ପାତଲ? ହଁ। ବେଲେ ମତେ ତୁନ୍ ନି ଲାଗେ। ହାତୀ କେତେ ଭାତ ପଲେଇ ଯିବା ଯେ ଦେଖବୁ। ହଁ ବେଲେ ଖାଅ, କାଣା ଦେଖୁଛ? ଜେନା ରେ, ବାଢ଼ ଗା ଯେ କଥା ଗୁଟେ କହେବି। ତୋର୍ ମୁହଁ ଅଛେ କି ନିନ? ଅଛେ। ବେଲେ କହ, ଶୁନୁଛେଁ। ଏନ୍ତା ମହୁଲ ତଲକେ ଆଇଲେ କି ନି ରେ, ସେ ମୋର୍ ମାଲିକର ବେଟିକେ ସୁରତା ପଡ଼ସି ରେ। ସେ ମହୁଲ ତଲେ ଭେଟ୍ ପଡ଼ିଥିଲା ଯେ, ସୋର୍ କରୁଛୁ? ଆଁ? ତୁଇ ସୋର୍ କରୁଛୁ? ମୁଇଁ ସୋର୍ କରେ କି ନି କରେ, ତୁଇ ତ ବଡ଼ା ସୋର୍ କରୁଛୁ। ନି ଗା, ଗଲା ବରଷ ଏନ୍ତା ମହୁଲ ତଲେ ଭେଟ୍ ପଡ଼ିଥିଲା କି ନି, ବେଲେ କହିଦେଲି। ଓହୋ, ମତେ ଆର୍ ସୋର୍ ନି କରାନ, ତାକେ ମୁଇଁ ଭୁଲି ପାରବି? କେନ୍ତା ଦେଖ ତ, ମଶାରୀ ଗୁଟେ ଉଢ଼ି କରି ପଲେଇ ଆଇଥିଲା ଯେ। ତେ ମଶାରୀ ଥି ଅଛୁ ନ? ଏଟା ମଶାରୀ ନି କହତ ରେ, ହେଟା କି ଡିରେସ୍ କହେସନ୍। ଓହୋ, ତୁଇ ତ ବଡ଼େଇ ଜାନଛୁ, କାଁଟା କହେସନ୍ ଯେ? ଟିକେ ଟିକେ ଜାନଛେଁ ଗା, ତୁଇ ବି ହେନ୍ତାଟା ପିନ୍ଧତୁ ହେଲେ ନି ହେତା? କାହିଁର୍ କଥା ଲାଗୁଛେ ରେ? ମୁଇଁ ହେନ୍ତା ମଶାରୀ ଫଶାରୀ ପିନ୍ଧି ନି ପାରେ ରେ ବୁଆ। ତତେ ଯଦି ହେନ୍ତାଟା ମନ୍ କରୁଛେ ବେଲେ, କେନୁ ଗୁଟେ ଆନି ପକାବୁ ଯା ହେନ୍ତା ପିନ୍ଧୁଥିବାରଟା। ବୁଝଲୁ? ଏବୋ କାଁ ହେଲା ରେ? କାଁ ହେବା? ଯେଟା ନି ହେବାର କଥା ହେଟା ପରେ ହେଇଗଲା। ତୋର ମୁହୁଁକେ ଜୁହାର ରେ ବୁଆ। ହଁ ତ ତୋର କହୁନ୍ ସାର୍ ତୋର ମାଲିକର ବେଟି ଆଉଛେ ଦେଖ। ମାଲିକର ବେଟି? ଓହୋ, ମାଲିକର ବେଟି ଆଉଛେ କେଁ? ଏ ବୁଆ, ତୁଇ ଏନ୍ତା ତୋରେ ବଡ଼ କାଞ୍ଜି ହେଇଯାଉଛୁ? ତୋତେ ପରେ ଭୋକ ଲାଗୁଥିଲା ରେ ଗାଁର ଛୁଆ। ହଁ, ହଁ, ଖାଉଛେଁ। ବେଲେ ଖାଇବ। No, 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 no. हाय केचू, हाय मालती, तुम दोनों कैसे हो? कैसा है ପରେ? ମରିଗଲେ ଛେତକା ହେଇଯାଇଛୁ। ତୋର ଆଖି ନି ଦେଖବାର କି ଆମେ କେନ୍ତା ଅଛୁ ଟା? କାଏଁ ହେନ୍ତା କହେସୁ ରେ ମାଲତୀ? हम अच्छा हूँ गो, तुम କେତେବେଲେ ଆଏ ଯେ? अभी आई मैं। ओहो, अभी आई? हाँ। हाँ। ଅଭି ଅଭି ଆଇଲି କହୁଛେ ଗାଁର ସୁଏନ୍। ହେତି ମରି ନି ଯାଇତେ ତୁ? କାଁ ବୋଲି ଫେରି ଗାଁ ଆଇଲୁ? ମୁଇଁ ଜାନିଛେଁ ଭଲସେ। ଫେରି ଗାଁ ମୋର୍ ଘଇତା ସାଙ୍ଗେ ଲଟର ଫଟର କରି ଆଇଛୁ ଟା, ବୁଝଲୁ ତ? ମୁଇଁ ନି ଜାନବାର କହୁଛୁ କିଛି। केचू, ये क्या बोल रही है? No, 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 no. ए, कुछ नहीं कह रहा है, कह रहा था कि तुम କେତେବେଲେ ଆୟା, कैसा आया, ଭଲ୍ ଭଲ୍ ଆୟା କି ନି କହିକରି ପଚରା रहा था। सच में, ये मालती कितनी अच्छी है ना? ଛି, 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 ଛି। ତୋର ହେନ୍ ନା ତ ଛୁଇଁବୁନି ମତେ ତୁଇ। केचू, ये मेरे को टोढ़ेन बोल रही है। ये टोढ़ेन क्या होता है? टोढ़ेन क्या होता है? मुई बताएगा तोते। टोढ़ी माइजी होता है, रकत पीता है, गुहू खाता है, तोर बागिट्टा। बुझलु? नहीं, नहीं, ई बते नहीं जानता है, मुई बताता है रह ଟିକେ। ई कह रहा है कि तार थुथना में बरड बाहर गया है तो, बोले तुम छू दिया तो उसको दर्द हो गया, ବେଲେ ହେଟା ହଠାତ୍ ରେ ତୋର୍ ହାତ୍ କେ ଦରଦ୍ ହୋ ରହା ହେ କହୁଛେ। ହଁ, ମୋର୍ କେନ୍ କେନ୍ ଦରଦ୍ ହଉଛେ ଦେଖ ତ କିନି। ବେଲେ ତ ମରି ଯାଇଥିତୁ ରେ ଗାଁଡ଼ ଶୁଆ, ଠାନେ ମରି ଯାଇଥିତୁ, ବୁଝିଲୁ? ଏ ମାଲତୀ, ରହ ଟିକେ ରହ। କାଁ ରହିବି ରେ ଗାଁଡ଼ ଶୁଆ? ତୁଇ ସବୁବେଲେ ଏନ୍ତା କରସୁ। ଇ ପର୍ରି କେ ଯେ ମେକଅପ୍ ପୁତି କରି ପଲେଇ ଆଇଛୁ ଯେ, ପେରି ଗାଇ ତାର୍ ଗେଜ୍ ଗେଜ୍ ବୁଲବୁ ନା। ହେ ଦିନେ ତ ଗୁଟେ ମଶାରୀ ହେଲା ଟାଙ୍ଗି କରି ଆଇଥିଲା। ଇଥର ଦେଖ ତ କେନ୍ ଚଡ୍ଡି ଖଣେ ପିନ୍ଧି କରି ପଲେଇ ଆଇଛେ ଯେ। ଏ ଭଗବାନ, ଏ ଭଗବାନ, ଏ ଭଗବାନ, ମତେ ମାରି ଦେ। କାଁ ଲାଗି ମତେ ଇ ଦିନ ଦେଖଉଛୁ ତୁଇ? ଏ ମା, ମତେ ତୋର୍ ସାଙ୍ଗେ କାଁ ଜାନି ନେଇଗଲୁ ମା କନିକା କେ? ମତେ ଲବରି ପଡ଼ା କାଁ ପଠାଲୁ ମା? ମୁଇଁ ମରି ଯିମି ଗୋ, ମତେ ନେଇ କରି ଯା। ଏ ମାଲତୀ। କାଁ ହେଲା ବୋ ଗାଁଡ଼ ଶୁଆ? ଆଜି ନା ମୋର୍ ଶାଶ୍ ଚଲ୍ ରେ ବେଟି ଘରକେ ଯିମା କହେଲେ ବେଲେ ତୁଇ କାଁ କହେଲୁ କହ ତ? ମୁଇଁ ନେଇ ଯା ମା, ମୋର୍ କଥା ଏକଲା ହେଇଯିବା ମୁଇଁ ଗଲେ। ମୁଇଁ ତୋର୍ ବାରେ ଭାବି କରି କହେଲି ରେ ଗାଁଡ଼ ଶୁଆ, ମୁଇଁ କାଁ ଜାନଛେଁ ତୁଇ ତାକେ ବେରି ଗାଁ ଡାକି ପକାବୁ ମୋର୍ ସତନ୍ କେ। ନା ରେ ପର୍ରି, ତୁଇ ତୋର୍ ଗାଁ ଚାଉନେ ନି ରହିଲୁ। ତୁଇ ଆମର୍ ଗାଁ କେ କାଁ ଯାଇଛୁ ରେ? ମୋର୍ କଥା କେ ଖାଇ କାଁ ଯାଇଛୁ କେ ରେ? ତୁଇ ଯେବେ ଯେବେ ଆସୁ ଗାଁଡ଼ ଶୁଆ ମୋର୍ କଥା ସାଙ୍ଗେ ମୋର୍ ଝଗଡ଼ା ଆସି। ତୁଇ କାଁ ଜାଲୁ ନା ଉଚକି କରି ମରି ଯାଇଥିତୁ କିନି। ସେଥର ତୋତେ ଜହର ଦେମି କହୁଥିଲି କିନି, ଇଥର ତୋତେ ସିଓର ଜହର ଦେମି। ତୁଇ ମରବୁ, ଆଉ ମୋର୍ ଅଜା ବୁଢ଼ା ତଲା ଦି ତୁବି ତୋତେ ଦେଖବୁ, ମୋର୍ ଅଜା ବୁଢ଼ା ତୋତେ କେନ୍ତା ଖାଇବା ଯେ ଗାଁଡ଼ ଶୁଆ। ଏ ମାଲତୀ। କାଁ ହେଲା ବୋ ଗାଁଡ଼ ଶୁଆ? କାଁ ଯେ ଏନ୍ତା ହଉଛୁ ରେ ତୁଇ? ତୁଇ ବି ଯା, ତା ସାଙ୍ଗେ ମରିଯିବୁ ରେ ଗାଁଡ଼ ଶୁଆ, ଯା ମରିଯିବୁ ଯା। ହଁ, ଯିବି ଯେ ରହ ଟିକେ, ମୁଠେ ବାକିର ଅଛେ, ଖାଇ ପକାସି, ଆଉ ସେନୁ ଯିବି। केचू, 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 ये क्या बोल रही है? मेरे को कुछ समझ में नहीं आ रहा है। समझ में नहीं आ रहा है? इटा तो ठीक है रे बुआ। ई कह रहा है कि बासी पखाला मुठा दूं क्या, कह रहा है। बासी पखाल? तुम बासी पखाल खा रहा है क्या? हाँ। दिखाओ, दिखाओ, बासी पखाल कैसा होता है? मैं कभी नहीं देखी हूँ। କେଭେ ନି ଦେଖି? ଆ ଧର୍ ଖାଇ ମୋର୍। ଏ ମାଲତୀ, ତୁଇ କାଁ ଏନ୍ତା ହଉଛୁ ରେ? ହେଟା ମୋର୍ ଖାଇଲା ଏଠା ପଖାଲେ। ଇ ଅଗଲି ଯେଟାକେ ଦେ ଦେ ଯେ ଖାଏବା। ହେଟା ମୋର୍ କାଁ ଯେ ବୋ ଗାଁଡ଼ ଶୁଆ, ମୁଇଁ ଖାଇମି। ଆରେ ତୁଇ ତ ସବୁଦିନ ଖାଏସୁ। ହେ କେ ନକାଲେ ଘେ ଖାଉଛେ। ଦେ ଦେ ନ ତାକେ। ଆଜ୍ ତ କହୁଛୁ ପଖାଲ ଦେ ଦେ। କାଲ୍ ତ କହବୁ ଘଇତା କେ ବି ଦେଇ ଦେ ରେ ଗାଁଡ଼ ଶୁଆ। ଘଇତା କେ ଗାୟକ ଲାଗି ଦେଇଦେଲେ ଚଲବା। ଆଉ ଯଦି ଇ ଛୁଆର ନା ଧରଛୁ କିନି, ଗାଁଡ଼ ଶୁଆ ତୋର ଚୋଚି ରେଗ ରେଗାମି ମୁଇଁ, ବୁଝଲୁ କିନି? छुआ? कौन किसको छुआ? ଏ ଭଗବାନ। हाँ, रो। इसने मुझको छुआ, तो हम दोनों का छुआ हुआ, इसीलिए हैला हैला हुआ हुआ। सच में हुआ? उस खुशी में मैं बासी पखाल खाऊंगी। हाँ, हाँ, ठीक है, ठीक है। ए लो, ହାଡ଼େ ଦେ ରେ ଇଦି। ଏଇଟାକେ ଦେ ଦେ, ହାତି ଖାଇବା। ଧର୍ ଖାଇ ମାର୍, କାଁ ଦେଖୁଛୁ ଆଉ? No, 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 no. ये मछली कैसे सूख गया है? ମଛଲି କେନ୍ତା ଶୁଖି ଗଲା କହେଲା। କହିଦେବ କି ମଛଲିଟା ଜିମ୍ ଯାଇ ଯାଇ ଶୁଖି ଗଲା ନ କହିକରି। ए, कह रहा है कि मछलीटा जिम जाता था कि नहीं, बोले इसलिए जिम कर करके सुकड़ गया है। ओ, अच्छा, ठीक है। अच्छा लग रहा है। नहीं लगता। No, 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 no. ଦେଖ ତ ବୋ କେନ୍ତା ଖାଉଛେ ଯେ, ବୁଆର ଜନ୍ମେ କେବେ ଝୁରି ନି ଖାଇଲା ବାଗିର୍। କେଭେ ନି ଖାଇକା, ଭଲ୍ ଲାଗୁଥିବା ବୋଲେ ଘିର୍ ଘିର୍ ଖାଉଛେ, ତୁଇ ଭି ନି ବୁଝୁ ଯେ। ତୁଇ ଏତେ ଜଲଦି ଖୁରେ ପଖାଲ କୁଟି ପକାଲୁ? ଗୁହେର ମୁଖେ ନେବୁ, ତାର ବୁଆ ଖାଇ କାଞ୍ଜେ ନି ଦେବାର ବାଗିର୍ ଲାଗୁଛେ ତାକେ। ତାର ବୁଆ ଖାଇକି ଦଉ କି ନି ଦଉ, ବାସି ପଖାଲ is a very nice ପଖାଲ, ନି ଖାଏବା କେଁ? ଖାଇ ସାରଲୁ ତ, ଚଲ ଉଠ, ମହୁଲ ଉଣେ ଲାଗବୁ, ଚଲ ବୋ। ଚଲ। ଇ ବୁଆ, ଇ ବୁଆ, ଇ ବୁଆ। କାଁ ହେଲା ରେ? क्या हुआ, क्या हुआ? ତୁଇ ଚୁପ୍ ଥା ରେ ଗାଁଡ଼ ଶୁଆନ୍। ଇ ବାଗୋ, ଇ ବାଗୋ। क्या हुआ, क्या हुआ? ତୁଇ ଚୁପ୍ ଥା ରେ ଗାଁଡ଼ ଶୁଆନ୍। କାଁ ହେଲା ରେ? ଏ, ମତେ ଜଲଦି ଡାକ୍ତରଖାନା ନିଅ ଗୋ, ମୋର ଛୁଆ ବାହାରି ଗଲାନ ବାଗି ଲାଗୁଛି। ମତେ ଜଲଦି ଡାକ୍ତରଖାନା ନିଅ। ଏ ବା, ସତେ? ଏ ମା। ହଁ, ବେଲେ ଚଲ ତ ରେ ଯାଉଁ। ଏ ମା। No.